መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ እግል ዮም ዱሉይ ለሀለ አክባር ትግሬ እግል እቀድምኩም ቱ። ከሰልፍ ለዐበይ አርእስ ለአክባር። ኤሪትርዪን ስካን እስራኤል ዶሮም እት ወጠንያይ በርናምጅ ክምሰል ዋቅሎ አከደው። እት አግማይት ፍገሪት ተዕሊም ሰኔት ክምሰል ህሌት ተአመራ። እት ምዴርየት ዐዲ ኳላ እግል ደረሰ 36 ሰይት ደውረት ክድመት ወጠን ሰሚናር ተሀየባ። ኦሮባ ደዓም እብ ሐፋነት ድቅብ 61,000 ነፈር ክም ሞተው ሸረሐ። ዲብ ምሒጥ ሁዳ ለገብእ ወራታት ከስሐ እግል ልደርር ክምሰል ቀድር ተአመራ። አሜሪካ ወእስራኤል ናይ ሕበር መትላማት ዕስክርየት ወድያ ክምሰል ሀላ ሸረሐ። ተፋሲሉ እግል ንትዐዴ። ኤሪትርዪን ስካን እስራኤል ውሕደቶም ወመትነዛሞም እንዴ አተረደው ዶሮም ዲብ ወጠንያይ በርናምጅ እግል ለአዚዶ ለቦም ተ መዳሊት አከደው። ህቶም ዲብ ዮም 8 ወሬሕ 7 ዲብ መዲነት ተልአቪቭ እተ ወደወ ሰሚናር ቶም እሊ ለአከደው። እተ ሰሚናር መስኡል ሽኡን ተንፊዚ ሰፋረት ደውለት ኤሪትርያ አሰይድ ሰለሙን ክንፌ፣ እግል ሓድር ተየልል ወጠን መንጠቀትና ወዐለም ዶር ኤሪትርዪን ዲብ ዲያስፖራ ለእተ ሃይባመ ለህሌነ መርሐለት ወእግል መዋጥኒን ለተራፈዐ መስኡልየት ክምሰልሁመ በርናምጃት ብናእ ወጠን ወወጠንየት እበ ከስስ ፋይሕ ሸሬሕ ሀባ። መሽተርከት እብ ተረቶም መትነዛሞም እግል አተረዶት ወዋስዖት ለሰደ አራእ ሐቆለ ቀደመው፣ እግል ቅዋት ድፋዕ ለቦም ቱ ሰደይት ሸርሐው። እት ምዴርየት ከርከበት እዳረት ደዋይሐ አግመይት ለትበና ክደማት ተዕሊም ሰጅሎ ለሀለ ዐቦት ዲብ ድዋራት ሆታይ ተእሲር ክምሰል ከልቀ ሸረሐ። መስኡል መዳርስ እስታዝ ጅሜዕ መሐመድ ስዒድ እተ ሀበየ ሐብሬ፣ ለክደማት እግል እዳረት ደዋይሐ አግመይት፣ አካይ ዴብ፣ ሄራብ፣ ሔዋን፣ ሐራናይት ወአታይ ክምሰል ከምክም እሸሬሕ፣ ሰለስ ናይ አወለይት ደረጀት ክምሰልሁመ ሐቴ ናይ አወለይት ወምግበይት ደረጀት መዳርስ ክም ሀላ፣ ፈድል መቅሬሕ መስኡሊን እዳራት ደዋይሕ ልጀን ደገጊት ወሰብ ሽርከት ሕኩመት ሄኒ መሻረከት ደረሳ ምን ሰነት ሰነት ዘይድ መጽእ ክም ህሌት አፍሀማ። እትሊ ወክድ እሊ ርቱብ ተዕሊም ለታብዐው 130 አዋልድ ለልትረከቦ እቶም ዝያድ 630 ዲብ በርናምጅ ዐረዮት ለሻረከው 60፣ እብ በርናምጅ ምህሮ እግል ዐበዪ ምን አወለይት እስክ ሳልሳይ ሰነት ለደርሰው ሄኒ 267 ደረሳ ክም ሀለው እብ ተውሳክ ሐበራ። እት እዳረት ደዋይሕ ሔዋን መድረሰት ሐዳስ ናይ አወለይት ደረጀት እግል ትትከሰት በርናምጅ ክም ሀለ ለሐበረ አሰይድ ጅሜዕ፣ መሻረከት ደረሰ እግል ትዕቤ፣ ዶር ዋልዴን መስኡሊን እዳረት ደዋይሕ ወልጀን ደገጊት እግል ኢዚድ ፋና። ምን ሰብ ገጽ እዳረት ደዋይሕ አግመይ ሼክ ዑመር ስሌማን እብ ተረቱ፣ መሻረከት ደረሰ ዲብ ክል ሖል ዲብ ዘይድ መጽእ ምንመ ህሌት፣ እት ገሌ ድዋራት ለሀላ ድሁር መትናፍዖት መአሰሳት ተዕሊም እግል ዋቀሎ፣ ሰብ ሽርከት መደርሲን ወዋልዴን ጅህዶም እግል ለአደቅቦ፣ እዳረት ደዋይሕ አግመይት ወምዴርየት ከርከበት ሄኒ ለለትሐዘ ሰደይት እግል ለአዚዶ አትፋቀዳ። እት ምዴርየት ዐዲ ኳላ 11 ፈስል ድራሰቶም እንዴ አትመመው፣ ናይ 12 ፈስል ድራሰቶም እግል ለአተላሉ ዲብ 36 ደውረት ክድመት ወጠን ዋጅቦም ወጠኖም እግል ለአትምሞ እሳወ ለልትከረው ደረሳ ሰሚናር ተሀየባ። እግለ መሓደረት ለሀበው ዲብ መድረሰት ዋርሳይ ይከአሎ ዲብ ክደማት ጎማት ለከድሞ ሸባባት፣ ደረሳ ድራሰቶም መጃግረት እግል ልግብኦ ምህም ክምሰልቱ ሸርሖ፣ ሳዋ መርከዝ አክላቅየት ሰበት ገብአት እግል እሊ እብ ዋጅብ እግል ልትናፍዖ ቡ ፋነው። መሽተረከት እብ ተረቶም እብ ኩሉ ጀዋንብ ባቅዓም እት እንቶም እግል ልፍገሮ መዳሊት ሰኒ ዋድያም ክም ሀለው ሸርሐው። መስኡል ፈርዕ ውዛረት ተዕሊም እት አቅሊም ግብለት ሙደርስ ሀብተዝጊ ኪዳነ እብ ተረቱ፣ ደረሳ ዲብ ኩሉ ወራታት እብ ዓመት ወእት ድራሰቶም እብ ፍንቱይ ፍገሪት ሰኔት እግል ልሰጅሎ መስኢት ክምሰል ቡ ሸሬሕ፣ ለትከሰተ እግሎም እብ ዋጅብ እግል ልትናፍዖ ቡ አትፋቀዳ። እት ሰነት ድራሰት 2022 2023 ናይ 11 ፈስል ድራሰቶም ለአትመመው 414 ደረሳይ ካልአይት ደረጀት መድረሰት ዐዲ ኳላ፣ ናይ 12 ፈስል ድራሰቶም አካዳምየት እግል ለአትምሞ ወ36 ደውረት ክድመት ወጠን ዋጅቦም እግል ለአትምሞ አስክ ሳዋ እግል ልትከረው ቱ። ምን ምዴርያት አፍዐበት፣ ናቅፋ ወቅሮራ ለትፋገረው 25 አዋልድ አንሳት ለልትረከቦ እቶም 64 ደረሰ ካልአይት ደረጀት እግል ሳምን ለአተላላ ተእሂል ዕሉም እጅትማዕየት ታብዐው። ለእምር መፍሁም ሲያሰት፣ እሳስያይ ዕሉም ፍክር ወጠን ወብዕዳት ሲያሰት፣ ቴክኖሎጂ ወሐብሬ፣ ክምሰልሁመ ሸባባት ወሕፍዝ ድዋር ለሸምር ዐላ። ዲብ ዮም 7 ወሬሕ 7 እተ ገብአት መናሰበት መድብኢ፣ መስኡል ቅስም ሲያሰት ወነዘሞት ማሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ ሻብ ተክለ ዘርኤ፣ ለተእሂል ክፋ ናይለ ፈዛዐት ሲያሰት ሸባባት እግል ወቀሎት ለገብእ ወራታት ክምሰልቱ እሸሬሕ፣ መሻረከት እብ መትሐሳር ዛይደት ክምሰል ዐለት ሐበራ። ክም ክፋል ናይላ ተእሂል መሻርከት ናይ ነደፈት ወራታት ሸቂር ክምሰልሁመ ታሪካይ አካናት ስጋደት ዐሾሩም ዝያረት ሰጀለው። እት ሸፍ መዳውሻሽ ናደው 1988 ለሻረከ ሙናድል ዑስማን ዑመር ሄኒ፣ እተ ሐርብ ለትረአ ምስትንክር ሐበን ወፈራሰት ሙናድሊን ወሸዐብ ለሸሬሕ ፋዬ ሸሬሕ ቀደመ። ሙዲር ምዴርየት አፍዐበት አሰይድ አሕመድ መሐመድኑር ረጀብ እብ ተረቱ፣ ተእሂል ለነሰው አማነት ዐባይ ጻውራም ክም ሀለው እንደ አፍሀመ፣ መስኡልየቶም እብ ዋጅብ እግል ለአትምሞ ዲብ ልትወሴ፣ ሰክሬተር ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ሳልሕ ጃብር ሄኒ፣ ለእግሉ ደርሰው ደርስ እብ ፍዕል እግል ልክደሞ እቡ አትፋቀደ። እት አቅሊም ዐንሰበ ምዴርየት ዔላባርዕ ሸቃለ ሕኩመት ወአንፋር ዴሽ ሸዕቢ ለአትፋግሮ 95,000 ናቅፋ እግል 19 ዓይለት ሹሀደ ትመቃርሐ። እተ መስኡሊን አጅህዘት ሕኩመት፣ ሜርሐት ደያናት፣ ሰብ ጋጽ ወመስኡሊን እዳረት ደዋይሕ ለሐድረው እተ መናሰበት፣ መመቅርሐ ሽቁል ናይለ ምዴርየት አሰይድ መሐረና ተክለአብ እተ አስመዐ ከሊመት፣ ሰደይት ዓይለት ሹሀዳ ሕቡን ዐዋዲ ሸዕብ ኤሪትርያ ክምሰልቱ እት ለሐብር እግለ መባደረት ለነሰአው እግሎም ሐመዳ። መሽተረከት እብ ተረቶም ለሰደይት መዕነት ዐባይ ክምሰል ተህይቦም እት ሸርሖ፣ ግረ አላብ ለሔሰ መትነዛም ክምሰል ለአተላልዎ አከደው። እተ መናሰበት ዲብ ሙስተቅበል እግል ዓይለት ሹሀዳ ለገብእ ሰደይት ለለአትመቃሬሕ ወለለአደቅብ ልጅነት ተአሰሰት። ሓይሳም ወሓይሳት መተቅበለት ሐቆለ መትዐደይት አክባር ካርጅ። እት ኦሮባ ደዓም እብ ሰበብ ሐፋነት ድቅብ ዝያድ 61,000 ነፈር ክምሰል ሞተው እተ ፋግራ ተቅሪር ሐዲስ እቱ ሸረሐ። እብ አሳስላ ተቅሪር ለበዝሐ ቅያስ ሞት ምን ወሬሕ ማዮ እስክ ወሬሕ ሰብተምበር ክምሰል ሰጀለ ተአመረ። እተ ቃረት ምን ሰነት 2015 እስክ ሰነት 2022 ምስል ሐፋነት ድቅብ እባ ልትጻበጥ መስምሰ ዝያድ 504 ሚልዮን ነፈር ክምሰል ሞተው ለሐበረው ተቃሪር፣ ደዓም ሐፋነት ድቅብ ክምሰል ሰጀለት አፍሀመው። እት ኦሮባ ሌጠ እንዴ ኢገብእ፣ ዲብ ዋሴዕ ክፋል ኤስያ፣ አሜሪካ ወብዕድ ድዋራት ዐለምመ እባ ዝህረት መደረት ጀሬ ክምሰል ህሌት ልትሐበር። እት ምሒጥ ህዳእ ለገብእ ወራታት ተዕዲን እት ክፋል አብሑር እግል ልሰብቦ ለቀድር ክስሐ ቀሊል ክምሰል ኢገብእ ምኤምረት ድዋር ሐዘረው። ምሒጥ ህዳእ እብ ቀሊል መዓድን ርዙቅ ክምሰልቱ ምን ሐረስ እሊ ሄኒ፣ ብዝሓት ድወል እግለ አርዛቅ እግል ልዝመተ ፊራሮ ዋሴዕ ክምሰል ወድየ እቱ ልሸራሕ። ለናይ ተዕዲን ፊራሮ እተ ሐልፈ ሳምኖታት ቅሩብ ለትበጽሐት ክስሐ አብሑር እግል ዳፍዖት ለለአተቅድር እድንያይ እትፋቅያት እት ብቆት ለትከረ ክምሰልተ ልሸራሕ ሀላ። እብ እቅትሳድ ለትጠወረያ ድወል እቅትሳደን እግል አደቀቦት እግለ ድዋር ዲብ ወግም ለኢለአተ ወራታት ወድያ ክምሰል ዐለ፣ እብ ሰበቡ ሄኒ ቅያስ ክስሐ ዐስተር ማይ ወእርድ ዲብ ወስክ መጽእ ክም ሀላ ተቃሪር ለአፍህሞ። አሜሪካ ወእስራኤል ምን ዮም 10 ወሬሕ ሳቡዕ ጀርቤ ሰዋሪክ ለሸምል ናይ ሕበር መትላማድ ዕስክርየት አንበተያ። እሊ እት አራዲ እስራኤል ገብእ ለሀላ መትላማድ፣ እግል ሳምን እግል ለአተላሌ ክምሰልቱ ልሸረሕ ሀላ። ሀደፍላ መትላማድ ሐዲስ ዕላቀት ክልኢተን ለድወል ዲብ መጃላት ዕስክርየት ወእምን እግል አደቀቦት ክምሰልቱ ልሸረሕ ምንመ ሀላ፣ አተላላይ ናይለ አሜሪካ እግል እስራኤል ለትወድዮ ሰደይት ዕስክርየት ክምሰልቱ ላኪን መሐልሊን ሸርሖ። ለመትላማድ ምስል ክልኢተን ለድወል ዲብ መትሐዋራር ለህሌት ኢራን ርሳለት ዋድሐት እግል ሓለፎት ክምሰልቱ ልሸረሕ ሀላ። መስኩበት መንጠቀት ምግባይ ምፍጋር ጸሓይ እት ብቆት ለልአተ ወራታት ምነ ለወድየ እስራኤል ብዝሓት ሰደይት ዕስክርየት ምን አሜሪካ ለረክበ ድወል ተ። እስራኤል ምን አሜሪካ ዲብ ክል ሖ 3.8 ቢልዮን ዶላር ሰደይት ዕስክርየት ክምሰል ገብእ እግላ፣ እብ መቃብሉ ሄኒ ምህም አሜሪካ ዲብ ምግባይ ምፍጋር ጸሓይ ክምሰል ተአተምም ተቃሪር ሸርሖ። አክባር እንዴ አትመምኮ ቀደም እንሳራህ ምንኩም፣ እግደ አርእስ አክባር እብ ድግማን። ኤሪትርይን ስካን እስራኤል ዶሮም ዲብ ወጠንያይ በርናምጅ ክምሰል ዋቅሎ አከደው። እት አግማይት ፍገሪት ተዕሊም ሰኔት ክም ህሌት ተአመራ። እት ምዴርየት ዐዱ ካላ እግል ደረሳ 36ይት ደውረት ክድመት ወጠን ሲሚናር ተህየባ። እት ኦሮባ ደዓም እብ ሐፋነት ድቅብ ለሞተው 61,000 ነፈር ክምሰልቶም ተአመራ። እት ምሒጥ ህዳእ ለገብእ ወራታት ተዕዲን ክስሐ እግል ልሰብብ ክምሰል ቀድር ልሸረሕ ሀላ። አሜሪካ ወእስራኤል ናይ ሕበር መትላማት ዕስክርየት ክምሰል አንበተያ ተአመረ። ናይ እላ ሰዓት አክባር ትግረይት እትላ ታምም ሀላ።